FC ເຫັນພາບນີ້ ພູດເປັນສຽງດຽວກັນ ໄມ່ຜິດຫວັງທີ່ໄດ້ຕິດຕາມ. ສະຫວັດດີຄັບຜົມ ສະຫວັດດີກັນອີກຄັ້ງຄັບ ສະຫວັດດີກັນອີກຄຣາ ທາງຊ່ອງໄທຊີເກດແຊນແນວ. ສະຫວັດດີໄປຍັງແຟນຄລັບ FC ຫຼ້ານ້ອຍອຸ້ງອິງ ແຟນຄລັບ FC ສາວນ້ອຍເພັດບ້ານແພງ ສູ່ຄູ່ສູ່ຄົນເດີຄັບເດີ. ມາພໍ້ກັນຄັບ ຕົກຄ່ຳຍາມເຢັນອີກໜຶ່ງຄລິບ ນຳພາບແຫ່ງຄວາມປະທັບອົກປະທັບໃຈ ຖືກອົກຖືກໃຈມິດໝໍແຄນແຟນໝໍລຳ ມາຝາກມາຕ້ອນຄັບ ເປັນພາບນີ້ແຫຼະຄັບພີ່ນ້ອງ. ເປັນພາບທີ່ຫຼ້ານ້ອຍອຸ້ງອິງ ມອບຂະໜົມໃຫ້ກັບເຈົ້າໜ້າທີ່ເນາະ ເພື່ອນຳໄປມອບໃຫ້ເດັກນ້ອຍໃນມື້ວັນເດັກນັ້ນເອງ. ແຟນຄລັບ FC ຫຼາຍຜູ້ຫຼາຍຄົນເຂົ້າໄປຊື່ນຊົມ ເຂົ້າໄປອະນຸໂມທະນາບຸນນຳ ທີ່ຫຼ້ານ້ອຍອຸ້ງອິງພ້ອມທັງຄອບຄົວນີ້ ໄດ້ເຮັດໃນສິ່ງທີ່ດີ ໄດ້ເຮັດໃນສິ່ງທີ່ງາມ ດັ່ງທີ່ແມ່ນ້ອຍໂພສທີ່ຜ່ານມາເນາະ ແມ່ນ້ອຍພະເອກນີ້ລະ ໂພສທີ່ຜ່ານມານີ້ ຄວາມຊົ່ວບໍ່ຕ້ອງຈຳຄັບ ທຳຄວາມດີຕໍ່ໄປນີ້ລະ. ສິ່ງທີ່ເຮັດ ສິ່ງທີ່ທຳຄັບ ແຕ່ກີ້ແຕ່ກ່ອນເນາະ ເພິ່ນບໍ່ໄດ້ຮັ່ງ ເພິ່ນບໍ່ໄດ້ມີ ພໍເພິ່ນຮັ່ງ ພໍເພິ່ນມີລະ ເພິ່ນກໍບໍ່ລືມຄັບ ບໍ່ລືມທີ່ຊິແບ່ງປັນ ແບ່ງປັນໄປໃຫ້ຜູ້ອື່ນ. ນີ້ເອີ້ນວ່າຫຍັງຄັບ? ເອີ້ນວ່າຄົນທີ່ຮູ້ຈັກຄວາມ ບໍ່ໄດ້ເກັບຢ່າງດຽວຄັບ ບໍ່ໄດ້ເອົາຢ່າງດຽວ. ຫຼ້ານ້ອຍອຸ້ງອິງເປັນທັງຜູ້ຮັບ ເປັນທັງຜູ້ໃຫ້ ຢູ່ໃນຕົນໃນໂຕ ທັງຄອບຄົວຄັບ ພ້ອມໃຈກັນທີ່ຫຍັງຄັບ? ທີ່ຊິເອື້ອເຟື້ອເຜື່ອແຜ່ຜູ້ອື່ນ. ຄວາມຄິດຫຼັກ ຈຸດເລີ່ມຕົ້ນ ນັ້ນກໍຄືຫຼ້ານ້ອຍອຸ້ງອິງ ເຮັດໃຫ້ຄອບຄົວມີໃນມື້ນີ້. ທັງນີ້ທັງນັ້ນຄັບ ມັນຕ້ອງຍ້ອນຂຶ້ນມາຫາພໍ່ແມ່ເນາະ ຢ່າງແມ່ນ້ອຍນີ້ອົບຮົມສັ່ງສອນເປັນຢ່າງດີ ຕະຫຼອດໄປເຖິງຄູບາອາຈານ ຜູ້ຫຼັກຜູ້ໃຫຍ່ ທີ່ຊ່ອຍກັນອົບຮົມ ຊ່ອຍກັນແນະແນວແນະນຳ ຫຼ້ານ້ອຍອຸ້ງອິງມາຕັ້ງແຕ່ເລັກແຕ່ນ້ອຍຈົນເຖິງ ນະ ປັດຈຸບັນນີ້ ມີມາກມາຍຫຼາຍຜູ້ຫຼາຍຄົນ. ເວົ້າງ່າຍໆຄັບ ຫຼ້ານ້ອຍອຸ້ງອິງເປັນຄົນທີ່ຄົບແຕ່ບັນດິດ. ພົບຄົນພານ ຄົນພານພາໄປຫາຜິດ, ຄົບບັນດິດ ບັນດິດພາໄປຫາຜົນນີ້ລະຄັບ. ໄດ້ຮັບຄຳແນະນຳທີ່ດີຕະຫຼອດ. ຫຼ້ານ້ອຍອຸ້ງອິງກໍເປັນບັນດິດຜູ້ໜຶ່ງ ທີ່ມີຄວາມຄິດ ມີຄວາມອ່ານ ຢູ່ໃນຄັນລອງຄອງທຳ, ເວົ້າງ່າຍໆ ຢູ່ໃນສິນໃນທຳ. ຈັ່ງເຮັດໃຫ້ຫຼ້ານ້ອຍອຸ້ງອິງພ້ອມທັງຄອບຄົວມີ ນະ ປັດຈຸບັນນີ້ ຕະຫຼອດໄລຍະເວລາເກືອບຊິຮອດ 3 ປີທີ່ເຮົາເຫັນການກະທຳຂອງຄອບຄົວຫຼ້ານ້ອຍອຸ້ງອິງ. ໂດຍສ່ວນຕົວຫຼ້ານ້ອຍອຸ້ງອິງກະເປັນຄົນຊອບເຮັດບຸນສຸນທານຢູ່ແລ້ວ, ເປັນຄົນທີ່ໃຈບຸນໃຈກຸສົນຢູ່ແລ້ວ. ມັນເຂົ້າທາງຄັບ. ໃນເມື່ອມີໂອກາດ ຫຼ້ານ້ອຍອຸ້ງອິງບໍ່ປ່ອຍໃຫ້ຜ່ານໄປ. ເຮົາຊິເຫັນໄດ້ວ່າຫຼ້ານ້ອຍອຸ້ງອິງໄປທ່ຽວງານທ່ຽວການ ຫຼືວ່າໄປງານໄປການນີ້ ພໍເຫັນຄົນທີ່ເພິ່ນບໍ່ມີ ຫຼ້ານ້ອຍອຸ້ງອິງພ້ອມທີ່ຊິໃຫ້ໃນທັນທີທັນໃດ, ບໍ່ຍ່າງຜ່ານ, ບໍ່ກ້າວຜ່ານ, ບໍ່ອາດມອງຂ້າມສິ່ງເຫຼົ່ານັ້ນໄປໄດ້. ຫຼ້ານ້ອຍອຸ້ງອິງນີ້ຖືວ່າເປັນຫຍັງຄັບ? ເປັນໄອດອນ. ໄອດອນຂອງໃຜຄັບ? ໄອດອນຂອງຫຼາຍໆຜູ້ຫຼາຍໆຄົນ. ບໍ່ແມ່ນແຕ່ວ່າອາຍຸໜ້ອຍກວ່າຫຼ້ານ້ອຍອຸ້ງອິງ ເອົາຫຼ້ານ້ອຍອຸ້ງອິງເປັນໄອດອນເດ້ຄັບ. ຜູ້ມີອາຍຸຫຼາຍຜູ້ຫຼາຍຄົນ ກໍເອົາຫຼ້ານ້ອຍອຸ້ງອິງເປັນແຮງບັນດານໃຈກໍມີຄັບ. ຫັນມາເປັນແຟນຄລັບ FC ຫຼ້ານ້ອຍອຸ້ງອິງ ຍ້ອນຫຍັງຄັບ? ຫຼາຍຄົນຫຼົງທາງ ພໍເຫັນຫຼ້ານ້ອຍອຸ້ງອິງນີ້ຄັບ ເຫດເກີດຈາກຄລິບເດ້ງ ເບິ່ງຫຼ້ານ້ອຍອຸ້ງອິງ ເບິ່ງຄວາມເປັນຢູ່ຫຼ້ານ້ອຍອຸ້ງອິງ ເບິ່ງການຕໍ່ສູ້ຊີວິດຂອງຫຼ້ານ້ອຍອຸ້ງອິງ. ແຕ່ກີ້ແຕ່ກ່ອນ ບາງຄົນເພິ່ນຫຼົງຜິດ ເດີນທາງຜິດ ພໍມາເບິ່ງຫຼ້ານ້ອຍອຸ້ງອິງກັບໂຕກັບໃຈ ກາຍມາເປັນຄົນດີຂອງສັງຄົມ ກາຍມາເປັນຄົນດີຂອງຄອບຄົວ ກໍມີມາກມາຍຫຼາຍຄົນ. ເດັກເລັກເດັກນ້ອຍ ທີ່ຄອບຄົວບໍ່ຮັ່ງບໍ່ມີ ເອົາຫຼ້ານ້ອຍອຸ້ງອິງໄປເປັນແບບຢ່າງ ໃນການເປີດໝວກຮ້ອງເພງ ກະມີຫຼາຍຜູ້ຫຼາຍຄົນ. ເພາະຫຍັງຄັບ? ເອົາຄວາມຄິດຂອງຫຼ້ານ້ອຍອຸ້ງອິງ ນັ້ນຄືການໄປຮ້ອງເພງ ເຮົາບໍ່ໄດ້ໄປຂໍທານ ເຮົາເອົາຄວາມສາມາດໄປແລກ. ນັ້ນຄືຄົນທີ່ມີຄວາມຄິດເປັນພະລັງບວກ. ການທີ່ແຟນຄລັບ FC ເຫັນພາບແບບນີ້ຄັບ ປື້ມອົກປື້ມໃຈ ຕິດຕາມ ຊັບພອດ ໄມ່ຜິດຫວັງ ບໍ່ເສຍດາຍທີ່ຊັບພອດ ບໍ່ເສຍດາຍທີ່ນຳມາຫຼອກມາໄລ່ມາໃຫ້ ເພາະໃຫ້ ຍິ່ງໃຫ້ຍິ່ງໄດ້ ກັບຄົນທີ່ຊື່ວ່າ ອຸ້ງອິງ ລັດຕະນາພອນ ເພັດບ້ານແພງ. ມືຜູ້ໃຫ້ສູງກວ່າມືຜູ້ຮັບ. ນີ້ຄືສິ່ງທີ່ຜູ້ເຖົ້າໂບຮານເພິ່ນໄດ້ກ່າວເອົາໄວ້. ຂອບຄຸນພີ່ນ້ອງທີ່ມາເບິ່ງ, ຂອບຄຸນພີ່ນ້ອງທີ່ມາແຍງ. ຢູ່ດີມີແຮງຄັບ, ພໍ້ກັນຄລິບໜ້າ. ສະບາຍດີຄັບຜົມ.